ଏହା ଏକ ମନୋରଞ୍ଜନ ଧର୍ମୀ କାର୍ଯ୍ୟକ୍ରମ ଏଥିରେ କାହାର ସମ୍ମାନ ହାନି କରିବା କିମ୍ବା କାହାକୁ ଆକ୍ଷେପ କରିବା ଆମର ଉଦ୍ଦେଶ୍ୟ ନୁହେଁ କେବଳ ବ୍ୟଙ୍ଗାତ୍ମକ ଶୈଳୀରେ ଲୋକମାନଙ୍କୁ ସଚେତନ କରାଇବା ଆମର ଲକ୍ଷ୍ୟୁ ଶୁଣିଲୁ ପ୍ରତିବର୍ଷ ରଜରେ ତ ଶ୍ୱଶୁର ଘରକୁ ଧାଇଁ ଯାଉ ଆମକୁ ଏଠି ଏକୁଟିଆ ଛାଡ଼ି ଦେଇକି ଯାଇକି ରଜଟା ଶ୍ୱଶୁର ଘରେ କଟାଉ ଏବର୍ଷ କଣ ରଜରେ ଗାଁରେ ବୁଲୁଛୁ କଥା କଣ

যা পিঠা পঢ়া কৰ এই ঘৰে ৰজ আৰে সবু বৰ্ষ ৰজেৰে তো শ্বশুৰ ঘৰে গোটেই মহি নোৱে তাওঁৰে কোনো গোটেই বড় ফংচন হুই তু প্ৰতীবৰ্ষ নগলো নাই पिला छुवा वञ्चित गर्छु सिधा कथा त आउँसी शुर मुह म चाहिँ नि आउ जोटा फाइना कथा कमि तोर एक्ति जिस गए श घर हिसाबले सो कथा रकले आउँछ आउँ म कि आर्थिक साहज चाहु एटाफटी कला आर्थिक साय म चाहिँ म आउरी म आर्थिक सा

সেই শৰাট দলৰ তি হঠাৎ ইলেকশন পূৰ্ব ফুল দলু চলি গল ফুল দল প্ৰচাৰ কৰি দিন ৰাতি এক কৰিলে মোৰ কথা মানে মই কাইশুৰ দলক যাবি কাৰে আৰে ই ৰাজনীতিপাই শ্বশুৰ ঘৰ চাগে অপড আুিটি মই ঠিক কৰি ভুল কৰিছো আছো হাঁ তু ভুল কেতিয়া ভুল কলি ফুল দল হৈ ৰবে মোৰ শংখ দল কো মই যিবি তু জান আম দলটা হারি যাই কেমিত হরে তুমি রাজনীতি পাই নিজ রক্ত সম্পর্ক কি ভুলি যাচ্ছ মতে তো কাই এগুলা ঠিক লাগুনি বিশ্বজিৎ তোতে ঠিক লাগুনি হ লাগু মতে কিন্তু ঠিক লাগুচি আরে রাজা হব কি ଆମେ କାହିଁକି ନିଜ ନିଜ ଭିତରେ କାହିଁକି ନ ଯିବୁ ମରେ ଫୁଲ ଦଳର ମୁଖିଆ ଶଙ୍ଖ ଦଳର ମୁଖିଆ ଏମାନଙ୍କ ଠାରୁ ତୁ କଣ କିଛି ଶିଖି ପାରିଲୁନି କୋଉ କଥା କହୁଛୁ କଣ କୋଉ କଥା କହୁଛୁ ମ ଆରେ ଜଣେ ବିରୋଧୀ ଦଳରେ ଥାଇ ରାଜନୈତିକ ବାଦ ବିବାଦ ସବୁକୁ ଭୁଲି ଯାଇକି ସରକାରୀ ଦଳର ଶପଥ ଗ୍ରହଣ ଉତ୍ସବରେ କେମିତି ଯାଇକି ପହଞ୍ଚିଲେ ତୁ କ'ଣ କହୁଛୁ ତୁନି ଆରେ ଶଙ୍ଖ ଦଳର ମୁଖିଆ ଆମର ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ବାବୁ ପୁଣି ଫୁଲ ଦଳର ମୁଖିଆ ଆମର ମନମୋହନ ସାମଲ ଶପଥ ଗ୍ରହଣ ଉତ୍ସବ ପାଇଁ ମନମୋହନ ସାମଲ ନିଜେ ନବୀନ ନିବାସରେ ପହଞ୍ଚିକି ନବୀନ ବାବୁଙ୍କୁ ନିମନ୍ତ୍ରଣ କଲେ ଆଉ ଫୁଲ ଦଳର ଯିଏ ମୁଖ୍ୟମନ୍ତ୍ରୀ ହେଲେ ଆମର ମୋହନ ମାଝି ସିଏ ଶପଥ ଗ୍ରହଣ ଉତ୍ସବ ଦିନ ନିଜେ ଯାଇକି ନବୀନ ନିବାସରେ ପହଞ୍ଚିକି ନବୀନ ବାବୁଙ୍କୁ ନିମନ୍ତ୍ରଣ ଦେଲେ ଆଉ ନବୀନ ବାବୁ ବି ପ୍ରତିଶ୍ରୁତି ଦେଲେ ଯେ ମୁଁ ନିଶ୍ଚୟ ଯିବି ଆଉ ଜଣେ ଯେତେବେଳେ ନିମନ୍ତ୍ରଣ କରିବାକୁ ଯାଉଛନ୍ତି ଆଉ ସିଏ କଣ ପ୍ରତିଶ୍ରୁତି ଦେଇନଥାନ୍ତେ କି ଆରେ ଖାଲି ପ୍ରତିଶ୍ରୁତି ଦେଲେନି ପ୍ରତିଶ୍ରୁତି ରକ୍ଷା କଲେ ମଧ୍ୟ ଆଉ ଯଥା ସମୟରେ ଶପଥ ଗ୍ରହଣ ଉତ୍ସବରେ ପହଞ୍ଚିଲେ ମଧ୍ୟ ମୁଁ ସେଗୁଡ଼ାକ କହିକି ମୋତେ ବୁଝା ନାଇଁକି ବୁଝେଇବି ନୁହଁ अरे तू त देखिचु उभय दल भित्र इलेक्सन पूर्व केते आरोप प्रत्यारोप सब कि नवीन बाबु जाइकि इ शपथ ग्रहण उत्सव मंच मञ्च पहचले हटात देखिदेकि केन्द्रमन्त्री धर्मेन्द्र बाबु हृदयतार सहित ता मंच मञ्चरक पाछोटी नै गले शपथ ग्रहण उत्सव देखिथि मुडाक देखिन तरकारी आउँ स्वाद छै होलामर हीन मानसिकता তুতো দেখি না মই তাতে ক' কি নবীন বাবু যেতিব সভা মঞ্চকু উঠিলে সেই উপস্থিত থকা সমস্ত নেতৃবৃন্দ ঠিয়া হৈকি নবীন বাবু জে জে স্বাগত জনাই আৰে কি কা স্বাগত কলা মোৰ সেই কথা নাই কেমি কথা নাই ম ଅମିତ ଶାହା ହାତ ଯୋଡ଼ିକି ତାଙ୍କୁ ସମ୍ମାନ ଜଣେଇଲେ ରାଜନାଥ ସିଂ ଦେଖିକି ଚେୟାରରୁ ଉଠି ଆସିଲେ ତାଙ୍କ ହାତକୁ ଆସିକି ଧରି ପକାଇଲେ ଜେ ପି ନଡ୍ଡା ସିଏ ହାତ ଯୋଡ଼ିକି ନମସ୍କାର କଲେ ଆଉ ନୀତିନ ଗଡ଼କରୀ ଠାରୁ ଆରମ୍ଭ କରିକି ଆମର ଆଦିତ୍ୟନାଥ ଯୋଗୀଙ୍କ ପର୍ଯ୍ୟନ୍ତ ସମସ୍ତେ ଗୋଟେ ସ୍ନେହାଶିକ୍ତ ସମ୍ଭାଷଣ ଜଣେଇଲେ ନବୀନ ବାବୁକୁ ଆଉ ନବୀନ ବାବୁ ବି ସହର୍ଷ ବଦନରେ ତାଙ୍କ ସମ୍ଭାଷଣ ଗ୍ରହଣ କରୁଥାନ୍ତି ଆଉ ହାତ ଯୋଡ଼ିକି ତାଙ୍କୁ ସବୁ ପ୍ରତି ନମସ୍କାର ଜଣେଇ ଚାଲିଥାନ୍ତି ତୁ କ'ଣ କହୁଛୁ କଣ ମୋ ଶ୍ୱଶୁର ପାଇଥାନ୍ତି ହଁ ପାଇବା ବି ଉଚିତ କାରଣ ତୁ ଦେଖ ଏତେ ବିରୋଧାଭାସ ଥାଇ ମଧ୍ୟ ନବୀନ ଆବୁ ଯାଇକି ମଞ୍ଚରେ ପହଞ୍ଚିଲେ ଏପଟେ ଜେପି ନଡ୍ଡା ସେପଟେ ଧର୍ମେନ୍ଦ୍ର ବାବୁ ମଝି ସିଟରେ ନବୀନ ବାବୁ ବସିକି ରହିଲେ ଉଭୟଙ୍କ ଭିତରେ ସହର୍ଷ ବଦନରେ ବାର୍ତ୍ତାଳାପ ଚାଲିଥିଲା পুনি প্ৰধানমন্ত্ৰী ভৰিয়া লোক সেই নবীনবাবু পাখু উঠি আছিকি তাৰ হাতক জাবুডিকি ধৰিকি তাৰ ভিতৰত ভাৱৰ আদান প্ৰদান কৰা মতে তু কয়ু কু আৰে এইচবু দৃশ্যৰু আছ মিল যে দলমত নিৰ্বিশেষৰে আমি আমাৰ দেশপাই তথা ৰাজ্যপাই মিমিশি কাৰ্য কৰিব আৰে স্বয়ং নূ মুখ্যমন্ত্ৰী মোহন মাঝীবি পূৰ্বত মুখ্যমন্ত্ৰী নবীন বাবু আশীৰ্বাদ নেকি আবীন বাবুবি ৰাজ্যপাই আগকু বঢ়ি কাৰ্য কৰিব আশি প্ৰদান কৰি যা মোক কৈলি তাহিভাষা আম গণতন্ত্ৰৰ ৰাজনীতি ক্ষেত্ৰত কিছু দিন পাই হৈ থাকে মত অন্তৰ আমি কিছু লোক বৃথা টাৰে খালি হৈ থাকি মনান্তৰ তে সেইবোৰ কু ভ ৰাজ্য ব্ৰতী হ' নিৰ আৰে তু আখি খুলিদু ৰে অঁ পিলা চা ধৰি পি যি শ্বশুনগৰ সেইটো দেখিবি খবৰ ৰখিবি নজৰ